हेलो फ्रेंड्स, जय जगन्नाथ। आम ए बाहर स्मृति कलेक्शन आबिलु सावित्री आम शाढ़ी किणी आज तो फ्री तो जाऊे स्मृति कलेक्शन आपन से रास्ता देखे कौटे केमी कौन अच्छे शाढ़ी सब देखे आम जानी स्मृति कलेक्शन कौट अनल देखिक जानी तो डेमोटा भल था मत गुगुल सर्च कले लोकेशन मारे मैप्रे बहुत माने ये गोटे ताल कहले कि ताल बेलार रेट अच्छी 50 टंगा रे तीन टा नहले चार टा दबो से कहले ये कहले कि आउ मु चाहिले 100 टंगा रे 10 टा रे लिबो कहले केमती ना जानिनु मु बहुत रागी माने ये बहुत ताल काटी के आनी छी माने बिकियो बोली ये बहुत रागी हे गले जे 10 टंगा रे 10 टा देबो कहबो नै आपण नियंती कि न नियंतु पड़त कहबो केबे केबे देख गोटे तर ट्राई करी देखो तब तो दादागिरी कर छोटा बसी मो ओन क्वालिटी को तुम देखो भीतर क्वालिटी क्वालिटी किछि न जो कोंदी कोन होटा डाक्टर बिलुआ कोन से हो एबे आइला जदि चाहिबो टेस्ट करि परिबो नाही नै दोकरी सफाई ताळ थी आइतला ना हां नाही चाहिबो जदि टेस्ट करबो टेस्ट कर परिबो आम पहुँची गलु महानदी विहार बैंक छक तो पहुँची गलु ये तो सेम रास्ता ना फाइनाली बैंक छक हो गला एटा हूँ बैंक आईटा हूँ वाउ मोमो यहाँ तो साइटा स्मृति कलेक्शन ए चोर कड़े तो मोबाइल धर तुम चलिए साड़ी कि गाड़ी पार्किंग गला चलने आसगल स्मृति कलेक्शन मत पाकिल
ଏମିତି ଅଛି ଦୋକାନଟା, ବହୁତ ଭଲ ଭଲ ଗଛି ଶାଢ଼ୀ। ଏଇଟା ଆମେ ଲାଇକ୍ କରିଥିବା ଶାଢ଼ୀ ଅନଲାଇନ୍ରେ, କିନ୍ତୁ ଏଇଟା ଲାଇକ୍ କରିବା, ଏଇଟା ଏଇଟା ନାହିଁ ଠିକ ଅଛି। ଏଇଟା ଓକେ ଦୁଇଟା ଯାକ ପସନ୍ଦ ହେଇଗଲା ନାଇଁ। ମୁଁ ଯାଉଛି କିଣିକି ଏଠୁ ଫିଲ୍ ଇନଷ୍ଟାଗ୍ରାମରୁ ଦେଖିକି ଆସିଲି, ଆଜି ଏଠୁ ହିଁ ନେଲି ଦୁଇଟା ଶାଢ଼ୀ, ଯୋଉ ଯାହା ବି ଦେଖିଲି ତ ଭଲ ଲାଗିଲା। ହଁ, ବ୍ୟାଙ୍କ ସାଙ୍ଗରେ ମୋମୋ ସାଇଡ ସେ ବି ମେନସନ କରିଛନ୍ତି ତାଙ୍କ ଲୋକେସନଟା, ଆଉ ମତେ ଭଲ ଲାଗିଲା। ଆପଣମାନଙ୍କୁ ବି ଶାଢ଼ୀ କେମିତି ଲାଗୁଛି କ'ଣ କହିପାରିବିନି, ଚଏସ୍ ତ ଡିଫରେଣ୍ଟ ଥାଏ, କିନ୍ତୁ ଭଲ ଭଲ କଲେକ୍ସନ ଏଇଠି ଅଛି, ଏଇଟା ରଖିଲି ଡିକିରେ। ଆଉ ଆମେ ଏବେ ବାହାରିବୁ, କିଣା ସରିଗଲା, ଆଉ ଏବେ ବାହାରିଲେ କ'ଣ ଯିବା ପାଇଁ ଘରକୁ। ଶାଢ଼ୀ ବାଛିଲେ କେମିତି ଲାଗିଲା ତୁମକୁ? ବଢ଼ିଆ ଲାଗିଲା, ଭଲ ଶାଢ଼ୀ ବି ଅଛି ଏଠି ନାଇଁ। ଏବେ ପୁଣି ଆଉ ଥରେ ଆମେ ଲୋକେସନ ମାନେ ସର୍ଚ୍ଚ କରିବୁ, ପୁଣି ଚାଲିବୁ, ଆମେ ଲୋକେସନ ଟା ହିଁ ଜାଣିପାରୁନୁ, କେଉଁପଟେ ସର୍ଟ ଦେଖିବୁ, କାରଣ ଇଆଡ଼େ ଆମେ ଫାର୍ଷ୍ଟ ଟାଇମ୍ ଆଜି ଆସିଥିଲୁ। ସୁଶୀଲ ବାବୁ ଏଜରେ ଯାଇ ଯାଉଛ, ଆମେ ଆସି ପହଞ୍ଚିଗଲୁ ଜୁଡିସିଆଲ ଏକାଡେମୀ, ତାପରେ ଅଳ୍ପ ସମୟ ରହିଲାରୁ ତାପରେ ପଳେଇବା। କୋଉ ଗୀତ ବାଛୁଛୁ ଆମର, କଣ ଲାଗୁଛି ରୋଡ଼ଟା ଗାଡି ହ୍ୟାଣ୍ଡେଲ ଛାଡ଼ିକି ତମେ ଗୀତ ବୋଲିକି ଇଏ କରୁଛ? ହଁ, ଆମେ ଆସିକି ପହଞ୍ଚିଗଲୁ କୃଷକ ବଜାର। ଲାଇଟ ଲାଇଟ କିଛି ଦେଖାହିଁ ଯାଉ, ଆସିଗଲେ ତାଙ୍କ ଫେଭରାଇଟ ଦୋକାନ। ମାନେ ଖାଇବା ପାଇଁ ଏଠି କୋଉ ଘର ପସନ୍ଦ କରନ୍ତି କୃଷକ ବଜାର ଟଙ୍କିକି ଆବରା, ଏମିତି ହଉଛନ୍ତି ବଜାର ଉପରେ ଆଜି ଏମିତି କହୁଛ? ବରା ଖାଇ ବୋଲି ଛିଡ଼ା ହେଇ ହେଇ ମାନେ କୁହନି, କୁନୁ ଆଣିଦେଲେ ପାର୍ସଲ ଛିଡ଼ା ହେଇ ଏକା, କୁନୁ ଆଣିକି ଆସିଲେ ଏବେ ରୋଲ ସରିଯାଇଛି ଦୁନିଆ ଯାକର କରୁନ, ଭାବୁଛ ଅନ୍ ନେଇ ଅନ୍ ଅଛି ପକେଇନ, ଦେଖନି ଟିକେ ହାତରେ ମାର, ଏରେ ମୁଣ୍ଡିଆ ମାରିବି, ତମେ ମୁଣ୍ଡିଆ ମାରିଲ ଯେ ମୁଣ୍ଡିଆରେ ମାଗିଲି। ଫାଇନାଲି ଆମେ ଆସିକି ପହଞ୍ଚିଗଲୁ ଘରେ, ଲାଗୁନି ଆସ ଗାଡି ଫୁଟିଗଲା, ହଁ ଯାଉ ଗାଡି ଥୋଇଦିଅ ମୁଁ ନେବିନି, ଗାଡି ଆସିଗଲୁ ଘରକୁ, ତମେ ହେଲମେଟ ରଖିଦେବ ଗାଡି ଭିତରେ, ଆଉ ଡିକିରେ ଶାଢ଼ୀ ଅଛି ତମେ ଏଇଟା ନେଇକି ଆସ, ତମେ ଆମେ ବାହାରକୁ ଯିବା ସେପଟକୁ ନେଇକି ଆସିବା ଜିନିଷ ଗୁଡ଼ା। ହଁ ହଁ ଆସ ତମେ ରୁମ୍ଟା ଦେଇଛ ବି ଖୋଲିଦେବ। ହେ ଆମେ ଫାଇନାଲି ଆସି ଘରେ ପହଞ୍ଚିଗଲୁ, ଘରେ ଓହୋ ହେ ଚିରୁ ସେ ଗୋଟେ ତମେ ଗୋଟେ ଆକାଶକୁ ରକେଟ୍ ଛାଡ଼ିଲା ତମେ ଚନ୍ଦ୍ରକୁ,
एबे हम एठी ब्लॉग बंद करछे समस्तें की जन्म को रॉकेट छटी दी घर के सीन हमें रखो समस्तें को बाय बाय आशा करू समस्त भले रहथिबे अबे ब्लॉग टा एंड करछु देखा हम नेक्स्ट ब्लॉग रे बाय के दे बाय बाय नमस्कार किते रोलो